ထာကို နာကြားသော ပုဂ္ဂိုလ်တို့မှာ 59 ပါးသော ဘုရားရှင်နဲ့ တရားတော် သံဃာတော်အားလုံးတို့ကို ပန်းဆီမီး ကန်တော့ပွဲလေးလုံးပေး နာကြားမယ်ဆိုရင် အထူးကောင်းမွန်ပါတယ်။ ဆရာတော်ကြီးများနဲ့ ပညာရှိပုဂ္ဂိုလ်များကိုလည်း မေးကြားကြပါ။ ဤဂါထာက သက်သေခံပါလိမ့်မယ်။ 7 ရက်အတွင်း ထင်ထင်ရှားရှား သိနိုင်ပါတယ်ခင်ဗျာ။ ယခုရွတ်ဆိုမည့် မန္တရာဂါထာတို့ကို နာကြားသူတို့မှာ ဟောပြသောအပြစ်တို့ကို ပြေပျောက်ရုံမက နံနက်တိုင်းရွတ်မယ်ဆိုလို့ရှိရင် ထိုအိမ်၌ လာဘ်လာဘပေါများခြင်း၊ မီးခဲပြာဖုံးသည်တို့မှ ပြာလွင့်၍ မီးခဲအရောင်တောက်ကဲ့သို့ရှိခြင်း၊ စီးပွားလာဘ်လာဘတိုးတက်ခြင်း၊ နတ်အပေါင်းစောင့်ရှောက်ခြင်း၊ ဂုဏ်ထူးရာထူးတက်ခြင်း၊ စာမေးပွဲအောင်မြင်ခြင်း၊ အရောင်းအဝယ်ကောင်းခြင်း၊ လူအများချစ်ခင်ခြင်းဖြစ်သည့်အပြင် ထိုမန္တရာဂါထာကို နာကြားသူတို့မှာ သူတစ်ပါးမကောင်းမကြံနိုင်ခြင်း၊ မကောင်းကြံသူတို့မှာ တစ်ခါကြံရုံနဲ့ပျက်ခြင်း၊ နှစ်ခါကြံခဲ့ရင် ဒုက္ခတွေ့ခြင်း၊ သုံးခါမကောင်းကြံခဲ့ရင် ထိုနေရာမှ ရွှေ့ပြောင်းရခြင်း၊ ရောဂါခတ်ခြင်း၊ ဒုက္ခရောက်ခြင်း ဖြစ်ပါတယ်။ ထို့ကြောင့် ထိုဂါထာကို နေ့စဉ်နာကြားသူတို့မှာ ပုဗ္ဗဝိဒေဟကျွန်း၊ အရှေ့ကျွန်း၊ ပရဂေါယနကျွန်း၊ အနောက်ကျွန်း၊ စမုဒိကျွန်း၊ တောင်ကျွန်း၊ ဥတ္တရကုရုကျွန်း၊ မြောက်ကျွန်း၊ ဤကျွန်းကြီးလေးကျွန်း၌ တည်ရှိနေကြကုန်သော နတ်ပြည်လူ၊ မြေဖွတ်ပြည်လူ၊ ဝိဇ္ဇာအစရှိသော ပုဂ္ဂိုလ်တို့မှာ လာရောက်၍ အမြဲစောင့်ရှောက်ရသည်ဖြစ်ပါတယ်။ ထို့ကြောင့် ဤဂါထာကို နာကြားသူတို့မှာ ကျောက်ခဲသောရောဂါ ဆေးပြီးခြင်း၊ အလုပ်အကိုင်မဖြစ်သူတို့မှာ အလုပ်အကိုင်ဖြစ်ခြင်း၊ လူအများချစ်ခင်နှစ်သက်ခြင်း၊ နတ်အပေါင်းကူညီခြင်း၊ ဆရာကောင်းတွေ့ခြင်း၊ အဆောင်ကောင်းပစ္စည်းကောင်းရခြင်း၊ တစ်နေ့တစ်ခြား လာဘ်လာဘတိုးများခြင်းဖြစ်ပါတယ်။ ထို့ကြောင့် ဤဂါထာကို ပန်ဆင်တော်မူကြပါ။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Taṇhaṅkaro mahāvīro sabbalokānukampako, vuttasāmparāgamano sabbakāmā tato dvā. Sabbabhibhū sabbavīru sabbadevagarūttamo, sabbabhavaparikkhito tarāso tiṃ karotu no. Varalakkhaṇasampanno Medhaṅkaro mahāmuni, Jutindro mahāsiri Suvaṇṇagirisānīpo, Vessarūpo mahākāyo mahānātho mahābalo, mahākāruṇiko satthā mahāsāntiṃ karotu no. Mahāmohadhammahantvā yo nātho Taṇhaṅkaro, devādevamanussānaṃ lokāmiṃ sahitaṃkaro. Yamapabbābhirusino nīco dāmanimantalo, nīcorāpakābhidhoso tarāsantiṃ karotu no. Asītyāraṇanuvero Dīpaṅkaro mahāmuni, pabbaṇitavati satta ṭhāne dvādasayojane, vūsasatasahassāni datvā loke vināyako, lokalokakaro satthā tarāsantiṃ karotu no. Aṭṭhāsītihatthuvero Koṇḍañño nāma nāyako, sabbadhammesi asamo sabbapāramītāgamo, vūsasatasahassāni āyu tassa mahesino, mocetu so sabbabhayā tarāsantiṃ karotu no. Aṭṭhāsītyaraṇāni issukatto Jutiṅkaro, Maṅgalo nāma sambuddho navūtisahassāyuko, sappāṇarāsiyo dasasahassālokadhātuyo, arahantā dasasatante esāsantiṃ karotu no. Navūtiyaraṇānuvero Sumano nāma nāyako, Vesālāsalasekkhapo navūtisahassāyuko, upeto buddhaguṇehi sabbasattahitesako, karotu no mahāsāntiṃ āroccañca sukhaṃ sadā. Asītyaraṇānuvero satthisahassāyuko, Yevato nāma sambuddho sabbalokuttaro muni, saccakiriyānibaddhā sabbamāranuddhavā, phalantāyojane niccaṃ tarāsantiṃ karotu no. Sobhito nāma sambuddho navūtisahassāyuko, saṃsārasāgare satte bahuṃ moccati dukkhato, aṭṭhapaññāparatanaṃ issukatto mahāmuni, ဩဝါသိတိ ဒိဋ္ဌသာရ သရသုတ္တိံ ကရောတု နော။ အနောမဓတိ သမ္ဗုဒ္ဓော တေဇသီ ဒုက္ဂတိကမော။ အထ ပါဏာသရတနော ဟော ဘသန္တော သ ဒေဝကေ။ နိဗ္ဗာနသာဝကော လောကေ ဝဇ္ဇသသာ သဿဟသာယု ကရောတု နော မဟာသန္တိံ သုခိတာ သမယန္တရာ။ ဝရုမနာမ သမ္ဗုဒ္ဓော လောကစစ္စ နရသဗ္ဗော။ အထ ပညာသရတနော အာရေသော ဝ ဝေရောဇတိ ဝဇ္ဇသသာ သဿဟသာနိ အာယု တဿ မဟေသိနော။ သောပိ ဗုဒ္ဓော ကာရုဏိကော သရသုတ္တိံ ကရောတု နော။ အထ သုတိရဏနုဗေဒော နာယထော သဗ္ဗကာမဒော နိရန္တရံ ဒိဝါရတ္တိံ ယောဇနံ ပရဒေဝါဗာ။ နဟောတိ ဝဇ္ဇသသာ ဟသာနိ ထត្ဝ လောကေ ဝိနာယကော။ မောစေတိ ဒုက္ကတော သဗ္ဗေ သောတိ သုတ္တိံ ကရောတု နော။ အထ ပါဏာသရတနော ဝရုဏုတ္တရော မဟာမုနိ သဿ ပါကာ တိကာရံတိ ဖရန္တိ ဒွါဒသ ယောဇနေ။ ဝဇ္ဇသသာ သဿဟသာနိ ထត្ဝ လောကေ မဟာဒန္တရော။ မောစေတိ ဘာတူရာ သဗ္ဗေ သောပိ ပါလေတု နော သရာ။ အထ သီရိရဏာနိ ဣဇုကတော မဟာမုနိ သုမေရော နာမ သမ္ဗုဒ္ဓော နဟောတိ သဟသာယုကော။ သဿ ပါကာ တိကာရံတိ ဖရန္တိ ယောဇနန္တရာ။ ပါလေတု နော သရာ ဗုဒ္ဓော ဘယေဟိ ဝိဝိဓေဟိ သ။ ပညာသရဏနုဗေဒော သုဇာတော နာမ နာယကော။ ဟေမဝဏ္ဏော မဟာဝီရော မဟာကာမဝိနောဒနော နဟောတိ ဝဇ္ဇသသာ ဟသာနိ အာယု တဿ မဟေသိနော။ သောပိ ဗုဒ္ဓော ကာရုဏိကော သရသုတ္တိံ ကရောတု နော။ အသီတိရဏနုဗေဒော ပိယဓတ္တိ မဟာမုနိ နဟောတိ ဝဇ္ဇသသာ ဟသာနိ ထត្ဝ လောကက နာယကော။ သောပိ သဗ္ဗဂုဏုပ္ပိတော သဗ္ဗသောကသုခမ္ပဒော သဗ္ဗရောဂဝိနာသန္တော သဗ္ဗသုတ္တိံ ကရောတု နော။ အသီတိရဏနုဗေဒော အဋ္ဌဓပိ နရသဗ္ဗော ဝဇ္ဇသသာ သဿ ဟသာနိ လောကေ အဋ္ဌာသိ နာယကော။ သဿ ပါကာ တိကာရံတိ ဖရန္တိ ယောဇနန္တရာ။ နိရန္တရံ ဒိဝါရတ္တိံ နာထော သုတ္တိံ ကရောတု နော။ ဓမ္မဓာတိ သ သမ္ဗုဒ္ဓော အသီတိ ဟတုမုကတော အတိယော ဇတိ တေဇေန သာ ဒေဝါ သုရမာနုသေ ဝဇ္ဇသသာ သဿ ဟသာနိ ထត្ဝ လောကေ မဟာယသော သဝ သဗ္ဗေ ပမောဇေတိ ဘယာဒုက္ခတု နော သရာ။ ဒိဋ္ဌထော နာမ သမ္ဗုဒ္ဓော သတ္တိရဏမုကတော တိဗောသုတ္တိဇနကော သတ္ထသ အာယုကော သန္တရသာဂရ လောကေ သန္တာရိတွာ သ ဒေဝကေ နိဗ္ဗာပေတိ သ သော သတ္တ သရသုတ္တိံ ကရောတု နော။ တရိရဏနုဗေဒော တေပေါ လောကက နာယကော အနုပမော အပ္ပါတိတော အတုလော ဥတ္တမော ဇိနော ဝဇ္ဇသသာ သဿ ဟသာနိ အာယု တဿ မဟေသိနော။ ကရော အာရောဇစ မဟာဘူတံ ဟောတု နော သတ္တ တေဇသာ။ အထ ပါဏာသရတနော ဖိုသော လောကက နာယကော ဇနပူဇာဝိဗောဓိန္တော နိဗ္ဗာပန္တော သ ဒေဝကေ နဟောတိ ဝဇ္ဇသသာ ဟသာနိ ထត្ဝ လောကေ မဟာယသော ဥဒ္ဓရန္တော ဘဟုသတ္တိ သရသုတ္တိံ ကရောတု နော။ အသီတိရဏနုဗေဒော ဝိပဿီ လောကနာယကော ပဗ္ဗာနိဋ္ဌဝတေတသ သမန္တာ သတ္တ ယောဇနေ သောပိ ဒေဝမနုဿာနံ ဗန္ဒနာပရိမောဇယိ အသီတိ သဟသာယုကော နာထော သုတ္တိံ ကရောတု နော။ သတ္တတိ ဟတုမုဗေဒော သိခိ နာမေ သ နာယကော ပဗ္ဗာနိဋ္ဌဝတေတသ သမန္တာ ယောဇနသယေ သောပိ အတုရော သမ္ဗုဒ္ဓော သတ္တသီ သဟသာယုကော ကရောတု နော မဟာသန္တိံ သုခိတာ သမယန္တရာ။ ဝေဒု နာမ သမ္ဗုဒ္ဓော ဟေမရူပ သနုပမော တတိရဏနုဗေဒော သတိဉ္စ သဟသာယုကော ယမဒေဝမနုဿေဟိ နာဂါ သုရာဒိသေဟိဝါ ပုဇိတောပိ သရနာထော သရသုတ္တိံ ကရောတု နော။ တာလိသနနုဗေဒော ကက္ခုသန္နိ မဟာမုနိ သဿ ကာယာ နိဿရန္တိ ပဗ္ဗ ဒွါရသ ယောဇနေ သ တာလိသ သဟသာနိ သဿ အာယု နုကရော ကရောတု သရနာထော အာယု သုခံ ဗလဿ နော။ ကောလာဂမန သမ္ဗုဒ္ဓော တိဉ္စ ဟဋ္ဌသမုပ္ပတော တိဉ္စ ဝဇ္ဇသသာ ဟသာနိ အာယု တဿ မဟေသိနော။ ဓမ္မမတေန သဗ္ဗေတ ဒေဝ သင်္ကံ သုရာလယေ ပဟိတလေသ ဇနဋ္ဌံ သရသုတ္တိံ ကရောတု နော။ ကဿပော နာမ သမ္ဗုဒ္ဓော ဓမ္မရာဇာ ပဘင်္ကရော ဝိသတိ ဟဋ္ဌမုဗေဒော ဝဇ္ဇသသာ ဟသာ အာယုကော အနုပမော သမသမော ဒေဝ သတ္တာနုတ္တရော ကရောတု နော မဟာသန္တိံ အာရောဇစ ဇယန္တရာ။ Aṭṭhāratahatthuvedho gotamo saccavaṇṇano, sabbaññutapatilako sabbalokadukkhaparo. Sambuddho sabbadhammānābhāgehi vācāvayudo, vijjācaraṇasampanno so saddhārocaṃ no. Appaṭiṭṭhā ca sambuddhā anekasatakoṭiyo, sabbalokābhiññāya sabbasattānukampino. Sabbaverabhayātītā sabbalokadukkhapatā, sabbarogavināsanto sabbasotthī karontu no. Anāgate ca sambuddho metteyyo devapūjito, mahiddhiko mahādevyo mahāsāntiṃ karotu no. Sabbe paccekasambuddhā maṇisottajānakovidā, nirāḷayanirayāsakā appameyyā mahiddhikayo, durbhī vinayaṃ jitvā sampadatthagamanapi, sandiṭṭhikāphale katvā sadā santiṃ karontu no. Dukkhasaccātisampanno dhammo sabbaññatiko, saṃsārasāgare loke tareti jinagosaro. Kilesajālaviddhāsi vimucco buddhasevito, nibbānagamano santo sadā sotthiṃ karotu no. Sīlādiguṇasampanno saṅgho maggaphaleṭṭhito, jitendriyo jitapāpo dakkhiṇeyyo anuttaro, anāsavo parisuddho nirappasī bhavasmiṃ, nibbānagosaro santo sadā sotthiṃ karotu no. လောကီလူသားများ ကောင်းကျိုးဖြစ်စေရန် ကုသိုလ်ဖြစ်စေရန် စီစဉ်ဆောင်ရွက်ပေးဖို့ ကျန်ရခဲ့တာ ဘုန်းကြီးကြာပါပြီ။